ክቡራት መተቅብለት ወመተንስየት በርናምጅ ገለብ ደሓን። ዮም ማጽኣም እቡ ለህሌና አርእስ መትነፋዕ ዕማም ከማማት አው ማስክ ለከስስ ቱ። ጋሻይና እት አቅሊም ምግብ መስኡል መክተብ መራቀበት HIV ኤድስ አሰይድ ሳልሕ መሐመድ ሰዒድ ነግዓይ ቱ። ክልዶል መለሀይ በርናምጅና ቱ እብ እባእላ ለርኤና ንየት ሰኔት እግል ሸዐብ ለህሌቱ ለሐብሬ እግል ለሓልፍ ለወድያ መዓወነት እብ ስሜትኩም እግል ነሐምዶ እንፈቴ። እንቱመ ኸጥ ክምሰል ፈትሐነ እብ ተለፎናት እግል ትሻርኮ ለበክት ፍቱሕ ቱ። ምስልና አምሱ። አሰይድ ሳልሕ ሰናይ ደሓን መጸከ። ሰናይ ደሓን ጸንሐኩም። ተማም፣ ዮም ለነህድግ እቡ መትነፋዕ ናይ ዕማም አው ማስክ አው ከማማት ኩሉ አስማዩ ቱ። አይወ። እብ ዓመት ከፎ ክምሰል እክለይ ክምሰል ነፋዕና ወከፎ ክም ንትነፋዕ እቡ ዲቡ እግል ንህደግ ቱ። ቀደም ላኪን እሊ ቴለል ናይ እሊ ኮቪድ 19 ከፎ ክምሰል ሀላ እት ሕጭር እንዳ አባልካ አይዋ። ማዕሉመት እግል ተሀበና። ኮቪድ 19 ቴለሉ እግል ምን ዎሮ ሕበእ ይሀላ። መላይን እብሊ ሕማም እሊ ሐመው፣ መላይን ህዬኒ ሐየው ምኑ፣ መላይን ህዬ መይተው ህለው። ምነ ሓለት ለበዲር ዐለት አዜመ ህዬኒ ምን ጀዲድ ሸክል እንደ ቀየራ ምነ በዲር ለዐለ ቫይረስ እብለ ሸፍገት ገበይ ለልትባዛሕ ወለለዐዴ ጅንስ እንደ መጽአመ ህዬኒ ድወል ጥዉራት ድወል ለልትበህላ ክም ከረ እንግሊዝ፣ አሜሪካ፣ ህንድ ወለመስለን ደሐን ህሌና እንደ ልብላ ምን ጀዲድ ካልአይት ዶል ደጉስ ናይ ኮሮና ሱዱፈን እተ ለሀላ ሓለት ንትረከብ። ሕናመ ህዬኒ ክማ እት አክባር እንሰምዐና ደሓን እንደ ዐልና ወእተ ጽብጠትና ተማም እንደ ዐልና፣ እዘ እትሊ ሸሀር ለኢተምም ወቀት ዲቡ ምን ለዐል 2000 ባጽሓም ህሌና። ክእሊታት እብ ዓመት ኮቪድ እብ ሰበቡ ለትከሰረ አምዋል፣ እብ ሰበቡ ለዳብአ መአሰሳት፣ ለተዐጠለ አሽቃል ሑድ ኢኮኒ። በት እሊ ተእሲር ናዩ እት እድንያ ወድዩ ለሀላ እብ ቀላል ለልትረኤ ኢኮን። ገጽ ናይ ነቃሰት ለርኤ ሀላ። ገጽ ናይ ነቃሰት ለርኤ ሀላ እምበል ወስክ፣ አይዋ። ተማም። እትሊ ካልእ ዶል መምርሕ ናይ መትገሳይ ዲብ ቤትካ ክምሰል መጽአ፣ አይ ነፈር ምን ቤት ፈግር ዲብ ሀላ ዕማም እግል ሊደ፣ ዲብ አካን ሽቅል ልግባእ፣ ዲብ ገበይ ልግባእ፣ እት ክል አካን ዕማም እንደ ለብሳ እግል ልፍገር መምርሕ ተሀየባ። አይዋ። ወየምክን አስመራ ሰበት እንረአ ሕና፣ ዲብ አስመራ አዳም ልትናፋዕ እቡ ክምሰል ሀላ እሊ ያኒ ሰእየት ለለሀይብ አው ዲብ ሙጅተማዕ ተቅይር። አይዋ፣ እዘ ለመምርሕ እግልሚ ፈግረ፣ ሙጅተማዕ ክም ሀላ ሰበት ሳብታ፣ እት ቅረፍ ናይ ዕያዳት ሐመይም ለልትረአው ዲቡ፣ አሸይር ናይ ሕማም ኮሮና እንደ ትረአ ዲቡ፣ ፍሕስ እንደ ገብአ እግሎም፣ ኮሮና ለጸንሐ ዲቦም ልትረከቦ ሰበት ህለው፣ እት ቀበተ ሙጅተማዕ ለሕማም እሊ ክምሰል ሀላ ሰበት ሳብታ፣ ኩሉ ለለአትሐዜ ማዳጋግ እግል ኒደ ሰበት ሀላ እግልናቱ ለመምርሕ እሊ ፈግረ። ሰበት እሊ በዲር እት ቀበት ሙጅተማዕና ኮሮና ይሀላ፣ ላኪን ለመአቲት ለሀላ እግልና እብ መጣር ልግባእ ወእብ ሕዱድ እቱ እንደ በጠርና እግል ለአታ እንደ እንከልክል ወእግሉ ፍሕስ እንደ እንወዴ ወለትረከበ ዲቡ በኑ እንደ እንከርዑ እስክ ልትዓፌ ዐልና። ላኪን አዜ እት ቀበት ሙጅተማዕና አቲ ሰበት ሀላ፣ ላዝምቱ ለሙጅተማዕ እብ ዓሙ እግል እሊ ዕማም እግል ሊዴ ወለአትሐዜ ምስዳራት እግል ልንሰእ ሀላ። አዘ ለዕማም መትነፋዕ ዲብ አካኑ ዲብ እንቱ፣ ህቱ በይኑ እግል ምን ኮቪድ 19 እግል ልሕጀበነ ሰበት ኢቀድር። ዕሙማይት መዳፍዐት ኮቪድ 19 ከፎ እግል ትግባእ ህሌት እላ? ሕነ ህዬኒ ከፎ እንወዴ ህሌነ? አዜ ዕሙማይ መካፍሐት ሕማም ኮሮና እንዴ እተ አግቡይ መዳፍዐቱ እንዴ ኢነአቴ፣ እት ክልኤ እንዴ ከፋልና እግል ንርአዩ እንቀድር። እብ ደረጀት ደውለት አው እብ ደረጀት ውዛረት እግል ልግበእ ለወጅቡ ንቃጥ ሀላ፣ ወእብ ደረጀት ምዋጥን ሸከስ እግል ልግባእ ለሀላ እግሉ ንቃጥመ ሀላ። ሰበት እሊ እብ ደረጀት ወዛረት ዓፍየት እግል ልግባእ ለሀላ እግሉ አው እብ ደረጀት ደውለት እግል ልግባእ ለሀላ እግሉ ንቃጥ ሀላ። ወህቱ ንፉዝ ወሕቡር ቱ። እሊ ህዬኒ መጦር መጦርላ ፈዛዐት ሙጅተማዕ እግል ወቀሎት ለገብእ ለሀላ ጅህድ፣ እብ ውቅልት ለጅነት መካፋት ሕማም ኮሮና ለትትሀየብ ሐብሬ እት ፍዕል ተርጀሞት ምን ድሩሪ ተ እግላ ሙጅተማዕ። እሊ ህዬኒ ሐቴ እት ቤትካ መትገሳይ ቀራር ሓለፎት ሀላ። እግል ዶሉ አሀምየቶም፣ አሀምየት ለኢአለቦም መአሰሳት ደቢእ ክም መድረሰት ድሩሪመ ምንቱ ለሕማም ሰበት ለዐቤ፣ እጅትማዓት ወድሩሪ ለኢገብአ አካናት ትጃረት ደቢእ። መኔዕ ማሕበራይ መትአካብ አው መትጀምዖት፣ መኔዕ ሰፈርያት፣ እት ዐድ ለልአቴ ወለፈግር ከልከሎት። ምን እት ዐድ ለልአቴ እንደ ከልከልካሁ ፍሕስ እንደ ወዴካ እግሉ ሓለቱ ደሊ፣ ወላመ ፈግር ሀላ ህዬኒ ፍሕስ እንደ ገብአ እግሉ ሰሊም ቱ፣ ለሕማም ሀላ ዲቡ እንደ አካድካ ክም ፈግር ወዲ። አሸይር ለሕማም ለትረአ ዲቡ ህዬኒ ፍሕስ እንደ ወዴካ እግሉ እንደ ትከልከለ ለተሐዝዩ ስራይ ገብእ እግሉ። ወእብ አዜ ለንጸበሩ ህዬኒ ደሚን ሀለዮት ፍድኢት፣ መምክን ፍድኢት ክማት ከበር እንሰመዐና፣ ሰእየት ለልሀይብ መአሰሳት ናይ ፍድኢት እንቡት ሀላ ወሽቅሉ ለአነብት ሀላ። እሊመ ህዬኒ ለወዛረት ወለ ደውለት ከሆ ክም ተአትዩ ወምዶል ወከፎ ለትከድም ዲቡ ጅህድ ቱ። ቅድራት አላ ገብአት። አይወ። እተ ካልአይት ነቅጣት ዶል ነአተ ህዬኒ እብ ደረጀት መዋጠኒን እግል ልግበእ ለወጅቡ መትደጋግ ሀላ። ለመዋጥን ከሸክስ ምግል ሊደ ሀላ እግሉ። ለበዝሐ ለሸዐብና። ለሸዐብ፣ አይወ። ኩሉ ለሸዐብ አዜ ሐቴ ተርጀሞት ማሕበራይ መትረያም። ማሕበራይ መትረያም እንደ እምብል እግል ኢንጃመዕ አዜ እብ ተፋሲል ግንረአየንቱ፣ ዕማም አው ማስክ ወዲ። እሊ ህዬኒ እብ ማስክ ወዴኮ ወዕማም ወዴኮ እንዲ ገብእ፣ አፍ ወአንፍ ወመላትሕ ምስል ለልአለብስ ወመአቲት ሊአለቡ እግል ልግበእ ሀላ እግሉ። ነዳፈት ዓመተን ራቀቦት ናይ እዴ ወናይ ቤትና፣ ልባስና ወግርበትና በህለቱ እብ ዓመት። ምን ተማታም ገጽ መትደጋግ። ህተ ለእዴና እለ ኢተምትም ሓጀት አለባኒ። እሊ እምብል እንደ ህሌና፣ እዴና እግል ኢንተምትም እባ እግል ንትሓከም ዲባ የንቀድር። ሐቴ ካልእ፣ ለሓጀት ለእለ እንተምትም ህሌና ህዬኒ ቀደምነ ምን ትምቱመ ክም ዐላመ ህዬኒ ይእንደሌኒ። እሊመ ምን መራቀበትና በራቱ። እግል ኒዳያ ልንገድር ላኪን ለእዴና አክላ ሓጀት ተምተምናበ ወክለ ፍርሰት ረከብነ እግል ንሕጸባ ህለአነ። አስክ ንሐጽበ ላኪን ምን ተማታም አፉነ አንፍና ወዕንታትና እግል ንደገግ ህለ እግልና። ሸባቢክ ቤት ካሰቶት ሀዋ ክም ለአተ ወፈግር ወዲ፣ እሊ ህዬኒ እግላ ቨንቲሌሽን ለአትሐዜ፣ ወእግል ሕማም ስርዓት አተንፈሶት ለቦም አንፋር፣ ዓኢለት አው ተጼባነ ክምሰሉ ለሀላ እግሎም ፍንቱይ መትደጋግ ወዲ፣ ወአጊድ ሐብሬ እንደ ሀብከ እግል ልሳረው፣ ክም ልሳረው ወዲመ፣ እሊ እብ ደረጀት ምዋጥን አው እብ ደረጀት አሽካስ እግል ኒደዩ ለሀላ እግልና ንቃጥ ቱ። ለአርእስና ለዓበይት እታመ ዕማም ምን ረክዝ ላኪን፣ ማሕበራይ መትራያም እንዴ እምብል፣ ከፎቱ፣ እዴና እብ ከፎ እግል ንሕጸብ ብና፣ ከፎ እግል ንንደፍ ብና ወላ ልብል ንቃጥ ሕልፍ ሕልፍ እግል ኒበለን። ማሕበራይ መትራያም እግል ሚ ለአትሐዜ፣ እግል ምን ህዬ ለአትሐዜ፣ እብ ከፎ እግል ልግበእ ቡ፣ ሐብሬ ክንዶል ትትሀየብ፣ ላኪን ለመዋጥን እግል ኢልትሀመል፣ እንዴ ንትሃጌ አው እንዴ ነአተንፍስ፣ ለቫይረስ ሀለ ዲብና ምንጌ ምኒና አስክ ሐድ 2 ምትር ምኒነ ረዪም ለሀለ ነፈር እግል ለዐሬቡ ገድር። ሰበት እሊ፣ ሀለ ዲብና ማይ ሀለ ዲብናመ ህዬኒ እግል ንድለይ እንገድርኒ። ለአኑ ለሕማም አሸይር እንዴ ኢለርኤ ዲብና ምን ለውሕድ ምን 5 አስክ 6 ምዕል ወአስክ 2 ሳምን ለከሊ አሸይር እንዴ ኢለርኤ ጸንሕ ዲብና። ክእኒ ሰበቱ ህዬኒ ሕነ እበ ትትቀደረናተ ምን ሕድ እግል ኒሪም፣ ሐድ 2 ሜትር ምኑ ወኬን እግል ነሀሌ ሀላ እግልና በህለቱ። እግል ምን ህዬ ለአትሐዘ? እግል ላገብአ ልግበእ ነፈር። ክል ምኒና ሕሙም ልግበእ ወሕያይ ምን ሕድ እግል ንትራየም ሀላ እግልና። ሪምና ምን ሕድ ምን 2 ምትር ወለዐል እግል ልግበእ ክም ሀላ እግሉ እግል ኒደ ብና። መምክን አነ ብየ ግት ይበል ቀድር ወላ ለሀይማ ብእቱ እግል ልግባእ ቀድር ኢተአምሮ። አይዋ፣ ሸይር ሰበት አለቡ፣ ብእቼ መአለቡ እቼ ይአምርነ አነ። እት ከብደ ሙጅተማዕ ሰበት ሀላ፣ ምን ዑዱዩ እቼ ሀላ፣ ወላ እቼ ሀላ ከእግል ዓድዩት ወላ አለቡ እቼ ምንክ እግል ልምጸኒ ቱ፣ እሊ እት ወግም እንደ አቴነ እግል ንትራየም ሀላ። ህተ ሄኒ እት ረአስላ አስሉብ ካፍሖት ሕማም ኮሮና ክም ከረ ዕማም ወሕጽቤ እዴ እግል ነአዚድ ቱ። እት ረአሳቱ በህለት ቱ በኑ ማሕበራይ መትራያመ ምን ኮሮና እግል ለአንግፈና ኢቀድርኒ። ክታ አርእስና እብ ዋድሕ እግል ንእተ ዕማም አው ማስክ ወዲ ከፎ እግል ልግበእ ቡ። ህቱ ሄኒ ክማ እላ ቤልና አንፍ ወአፍ ምሉእ ለለአለብስ እግል ልግበእ ሀላ እግሉ። እለን ሰኣላት እለን፣ ዕማም እግል ምን ለአትሐዜ፣ ፋኢደቱ አክል አዪታ፣ ምን ልባስ ለልትሸቄ ለሔሰ ዕማም ከፎ ለመስል ቱ፣ እግል ምን ህዬኒ ምን ልባስ ለልትሸቄ፣ እዴ እንደ ንዛበ ሚ ለመስል ዕማም እግል ንሕሬ ለአትሐዜና፣ ዕማም ከፎ ትለብሱ፣ ከፎ እግል ነአፍግሩ ብነ አው ከፎ እግል ነአክቡ አው እግል ንክረዩ ብነ። ዕማምከ ከፎ እግል ትሕጸቡ ወትክረዩ ክም ወጅብ ለመስል ንቃጥ እግል ንተማቱ። ቀደመ ላኪን ሙምክን እት ረአስክ ትመጽእ ተሀሌ ከም ጅንስ ዕማም ህለው ወምን ሚ ጅንስ ዕማም እግል ልልበስ ሀላ እግሉ ለልብል ሰኣልመ ሀላ። ለትፈናተ ዲበ አስዋግ ለትርእዮ ዕማም ሀለ። አይወ። ገሌሁ ከፊፍ፣ ገሌሁ ፋይሕ፣ ገሌሁ ጸቢብ። አይወ። እዚ እሊ እብ ከፎቱ ለልትፈናተ አይወ፣ እግል ንርአዩ ቱ አዜ። ወምን ኖዕ እግል መን? እት ሰለስ ልትከፈል ዓመተን፣ ስክ ስዕ ጅንስ ዓመት ሀለ፣ ላኪን እግል አዜ ሕና ሰለስ እንደ ከፈልና፣ እሊ N95 ልትበህል፣ ሜዲካል ወናን ሜዲካል እንደ እንቤ እት ዕያደት ናይ ዕያደት ለገብአ ዓመት፣ እት ዕያደት ለልትለበስ ዓመት ወምን ዕያደት በረ ለልትለበስ ዓመት፣ ምን ልባስ ለልሸቀ ዓመት እንደ እንቤ እት ክልኤ እንከፍሉ። ለክልኦት ሌሆም ለእት ዕያደት ገብኦ መህየኒ፣ N95 ወሰርጂካል ማስክ እንደ ትበህለው ክልኤ ኑዕ ዐለው። ዲብላ ናይለ ሐካይም። እተ ናይለ ሐካይም። አዜ እት ዕያደት በህለት ለሐካይም ለቡሱ ወለ ሐመይም ናይ ኮሮናመ ምኖም እት ብዕድ እግል ኢልዕዴ ክምሰሎ ዓይነት ማስክ እግል ልልበሶ ቦም። እሊ ዓመት እሊ ለሰርጂካል ማስክ እንጌ ወለ N95 ህዬኒ ሐተ ዶል እንደ ወዴካሁ ሐቆ አፍገርካሁ ለልትገሐፍ ቱ። ልትለከፍ፣ ካልእ ዶል ኢልትለበስኒ። አዜ እብ ቀላጥ እት አስዋግ እሊ ናይ ሕክምናቱ እንደ ትበህላ ለልትዘቤ ዓማትመ ሀላ። እሊ አዜ ሐተ ዶል እንደ ትናፈዕካቡ ለክፉ ጋእካ እንጌ ማዕሌሽ። ላኪን አዜ ትወድዩ ወተአክቡ ጂብካ ትከርዩ ወካልእ ዶል ለብሶ ዶል ዶል ተሐጽቡ አስክ ረፍፍ ወሀዋ እብ ቀሊሉ ለአቴቱ ወፈግር ምኑ። እሊ ቀለጥ ቱ። ሰበት እሊ፣ እግል እሉ ኢዴቱ አነ እት ቤቼመ እግል ኢቲበል ህዬኒ ሐተ ዶል እንደ ወዴካሁ ከእግል ትልከፉ ከብዕድ እግል ትዛቤመ ህዬኒ እቅትሳድየን ኢልትቀደርኒ። ህቱ 10 ናቅፋ ልትዘበ ሀላ መስለኒ እተ ሱቅ። 10 ናቅፋ፣ ቤትከ ሐቆ አቴካ እት ሽቁል እንደ ውዕል ዐልከ ሐድ 4 ሰዓት ሐቆ ቤት ዶል ተአቴ እሊ ዕማም እሊ እት መድቢእ ለቡ መግሐፊ እግል ትልከፎ ሀለ እግልከ። ቤትከ 4 ሰዓት ሌጣ ቱ እግል ልለበስ ለቡ። አይወ። ሐቆሁ እኮ ገሐፍካሁ፣ ቤትከ እንደ ዐልከ እግል ትፍገር ዶል ትብልመ ቅያሩ እግል ትልበስ ቱ። ሱግ እንደ ጋይስ ዐልከ ምን ካልእ ዶል ሳልስ ዶል እግል ትፍገር አትሐዜከም ገ ነፍሰ ልሓል እግል ትልከፎ ሀለ እግልከ። አዜ ሰለስ አርበዕ ዕማም እት ሐተ ምዕል ምን እሊ እግል ተአክልስ ትቀድር። 40 ናቅፋ እግል ትትከለፍ ቱ። እሸሀር እክል ኢትትከለፍ ፎቅ 1200 ገጹ እግል ልግበእ ቱ። እሊመ ህዬኒ እቅትሳድየን ኢልትቀደርኒ። ሰበት እሊ እት ሙጅተማዕ ሐኪም ግባእ ወነፈር ሙጅተማዕ ምን ዕያደት በረ ለሸጌ፣ እሊ እግል ልትሐጸብ ወካልእ ዶል እግል ትትናፈዕ እቡ ለትገድር ምን ልባስ ለልትሸቄ ዕማም ምን ልትናፈዕ ልትሐሬ። አነ እምካንየት ቤ እግል ኢደዩ እገድር ትበ ምንጌ ላኪን፣ ክምሰልሁ ቱ። ለN95 አዜ ለፋኢደቱ ዝያድ ምስላ እብ ብዝሐ ሕማም ኮሮና ለብእቶም አንፋር ወሐከይሞም ወእት ረዓየት ናዮም ለህለው ለለቡሱ፣ 95 ምን ምእት ለገብእ ደረጀት ናይ መዳፍዐት ቡ፣ ካፍሖት ቡ። ለሰርጂካል ማስክ ምኑ ነቅስ። ላመ ምን ልባስ ልሸጌ፣ አክል ሕድ እበ እግል ልትሸገዩ ለወጅቡ መ እንደ ሸጌካሁ አክሉ ለገብእ መካፍሐት የአለቡኒ። ለገብአ እቱ ድራሳት ምንመ ይሀላ፣ እክሉ ለገብእ መካፍሐት ይአለቡኒ። ሰበት እሊ ዕማም ዋዲ ህሌኮ እንዴ ትቤመ ብዕድ እግል ትትሐመል ለብካኒ። ሰበት እሊ ዕማም እግል ምን ለአትሐዘ ዶል እምብል፣ እግል ለገብአ ልግበእ ነፈር ወእብ ፍንቲት ህዬ እት ዕያደት ለሸጉ ለሰርጂካል ወለ N95 ማስክ እግል ሊደው፣ ብዝሕት ሐረከት ሸዐብ ለልትርኤ እቱ አካናት ህዬኒ እብ ፍንቲት ማሕበራይ መትራያም ክመ ለአትሐዜ ሰበት ኢልሀለ በህለት ቱ። እት ቤት ዶል ንትጀመዕ ወመዋሰላት መ እግል ዕማም ኒደ ሀላና። ቤትመ አንፋር ለእስረት አው ጋሻይ ለሀሌ እት ቤት ህሌና እንዴ ቤልከ በረ ሰበት ዕማም ኢወዴከ ልብሉከ ወበልሱከ እንዴ ኢገብእ፣ እታመ ቤትከ ምነ ጋሻይከ ወምነ አንፋር ለእስረት እግል ዕዴትከ ሰበት ገድር ዲቡመ ጅሙዕ ህሌከ ምን ገ እት ቡን ልግበእ ወትነብረ እግል ዕማም ቲዴ ለአትሐዘ በህለት ቱ እምበል ዶል ድሩርያት እት ሰፈርያት እት አተቡስ ምን ገ ወለመስሉ። ካልእ አሸይር ሕማም ለኢአለቦምመ ዕማም እግል ሊደው ቦም። ምን ዘክራ ጸንሐነ፣ ሕማም ብእትከ መአለቡ እትከ ሰበት ኢትደሌ፣ ወለ አሸይረ ሕማም ምዶል ክም ልዝህር እትከ ሰበት ኢተአምር፣ እሊመ ዕማም እግል ቲዴ ድሩሪ ገብእ በህለት ቱ። ዕማም ምን ኮሮና እክል አይ ከርዕ እግልና ክም አለ እምብል ዐልነ። እክል አይ ክም ከርዕ፣ እክል ሕድ ድራሰት ጋብአት ዲቡ ኢኮኒ። ላኪን ምነ 95 ለናቅሰ ናይ ሰርጂካል ምህቱመ ምኑ፣ ናይለ ልባስመ ምኑ ለናቅሰ ንስበት አው ምን ምእት ለከርዕ ለሀላ እግሉ በህለት ቱ። ከእት ረአስ ለብዕድ ማሕበራይ መትራያም ወሕጽቤ እደይ እግል ልግበእ ቡ ዕማምመ እንወዴ ህሌነ ምን ገብእ፣ ዕማም ዋዲ ህሌኮ እንዴ ትቤ ተአፈጅሕድ ለጊብ ወዳጋም ደማነት አለቡ። ኩለን ግትናፋዕ በን ብካ በለ ምን ሕድ ግቴርም ብካ ግትንደፍ ብካ ዕማም እግል ቲደ ሀላ እግልከ። እለን ድሩሪተን ሰልሲተን ምስል ለጋይሳተን። ከእሊ ለምን ልባስ ልትሸቄ እት ቤት አው እት ሱግ እት እሊ ኸያጤን ሸጉ ለህለው ዓመት ክም አለ ቤልኪ ገሌ ጸሊም፣ ገሌ ድርዕቶ መስል እት ሕድ ተጊል፣ ገሌ ረፊፍ ወለመስሉ ሀላ። ከእሊ ለሔሰ ዕማም ከፎ ለመስል ቱ አው ለትሐረ ምን ሚ ለሸጋ ቱ ዶል እምብል፣ እት ኤሪትርያ አነ አዜ ቀደም እለ ርእዮም ርኢሁ ለህሌኮ ዓመት ሰለስ እስመ ሽኑ ለቡ ርኢ ህሌኮኒ። ሰለስ ሽልቱት። ሰለስ ሽልቱት እት ረአስ ሕድ እቡ ለሽቁይ ርኢ ህሌኮ፣ ላኪን ለትሐረ እብ ሰለስ ሽልቱት ለሻቃ ቱ ልብል። እብ ሰለስ ሽልቱት ረአስ ሕድ እት ሕድ ለሻፋጣ ቱ ልብል። ህቱ ሄኒ ከርስ ለተለ ክፋሉ እተ አንፍነ ወተአፉነ ለለግብ ጠለ ለስሕብ ምን ግጥን ለትሸቀ እብ ጀዲድ አው ቶትርን ለመስል ምኑ እግል ልግበእ ቡ። እሊ ጠለ ለስሕብ በህለት ምን አፉነ ለፈግር ጥፋእ ልግበእ ወምስል ተንፈሶት ለፈግር ጠል እሉ እንደ ሰሐበ አስክ ግዳም ነድእ በህለት ቱ። ወለምግባይ ክፋል ሄኒ ጠል ለከሬዕ ምን ግጥን ለትሸቀ እግል ልግበእ ቡ ልብል። ህቱ ሄኒ ጠል ምን በረ ለመጽእ ጠል እግል ለክረዕ ሀላ እግሉ፣ እግል ኢልአትዩ ዲብና። ወላመ ሳልሳይ ከደን ለተለ ክፋሉ ሄኒ ጠል ለከሬዕ ፕላስቲክ ለመስል ልባስ፣ ክም እኒ ክም ሐሪር ለመስል ፖሊስተር ዝያድ ህቱ ምን ገብእ ልትሐሬ። እግልሚ መናፊት ለቡ ፋይሕ ገብአ ምንጌ፣ ሳክት ዕማም ዋዲ ህሌኮ ትብል ለሀዋእ እብ ቀሊሉ ለሐልፍ በህለት ቱ። ከምነ ነፈር ለስምጥካ ህለ ለትንፉስ እትካ ህለ፣ ለትንፋሱ እንዴ ኢልትከረዕ ጠዋሊ ለአቴ በህለት ቱ። እሊ እግል ኢልአቴ እግል ልክረዕ ነፌዕ በህለት ቱ። ወለጅወ ተለ ሄኒ እግለ ምን አፉና ለፈግር ጠል እስመ ክም ልስሕብ ወዴ። አዜ ህቱ ለፋኢደቱ ሚ ተ፣ ትንፋስ ምን አፉነ ሐቆ ፈግረ ሐድ 2 ምትር ገይስ ዕማም ዋድያም ይህሌነ ምንጌ ቤልና። ዕማም ዋድያም ህሌና እንጌ አወል ሒለት ለበን አፈግሩ ህሌና እንደትና ለዕማም ካርዓ በርድ። ሰበት እሊ መምክን ምን እሊ ደረጀት ሳንቲሜትር ኢተአረይምነ አጊድ እት ቅሩብ ወድቅ። ሰበት እሊ እግለ ስመጥና ለሀላ ነፈር እት ክጡርየት ይእንከርዩኒ። አውመ ህዬኒ ምን በረ ለመጽአነ ህዬኒ ዕማም ዋድያም ህሌና ምንጌ ልትከረዕ ክእሊ እግሉ ነፍዕ። ክእነ ለመስል ቱ ለዕማም። ከእንደ ንትዛቤ ሚ ለመስል ዕማም እግል ንሕሬ ወጅበና ሐቆ እንቤ እሎም ሰለስ ሽልቱት እት ረአስ ሕድ ለሻፋጠው ለቡ ወክመ አለ ቤልና ለለዓል ሓምል ወለ ግድናዩ ድዉግ ላቱ እት ሕድ ለሳብት ዶል ገብእ ልትሐሬ። ወለጅወ ህዬኒ ሽውየ ጠለ ለስሕብ እግል አፉና እቱ ኢልጥለል ወእግል ኢረብሸና እግል ክምሰልሁ ለመስል እግል ንሕሬ ለአትሐዜ በህለት ቱ። እሊ ለዕማም ሰለስ በረይ ለባጥረ ዕማም። አይወ፣ እሊ ሰለስ ሽልቱት እት ረአስ ሕድ ለሸፈጠው ቶም ለርኤ ለህላቱ። ካሊእ፣ አነፍና፣ ሸካምና አው ነካክና ወመላትሕና እምበል መጥራቅ አው መክሳት ለደብእ ዕማም እግል ኒደ ብና። አዜ እላ ወለት ለዋድየቱ ለህሌት አክል ሕድ አንፋ ወአፉሃ ወነካካ ምን ተሐት ሸካማ እንደ አልባሳ፣ መላትሓ እንደ አልባሳ እት እዘና ሸብ ዋዲ ሀላ። እሊ ዕማም እለ አዜ ለራትዕ ሰኒ ልቡስ ሀላ፣ ምስላ ቅያስላ ገጻ ዋዝን ሀላ። እብሊ እብ መጣርቅ እንደ ሐድገ ሀዋ ለለአቴ እግል ልግበእ አለቡኒ። ወህቱ ክም አላ ቤልና ምን ሰለስ ደረጀት ሽልቱት ለሸጋ ዶል ገብእ ለሔሳቱ። እሊመ ሰኒ ሀላ። ክም አላ ቤለ ዐልኮ ግዱድ ውግ ላቱ ትሩድ ክን ዘ ምን ሚ ጅንስ በለሊት ንስመ ሙምክን ክም ጅንስ መስል እት ምግብ ዶል ለአተ ለአግዳዱ ትሕዝ ሸብህ ሰበቱ ወላ ፖሊስተር ምን እንክር በራ ዶል ለሀሌ ወላ ሳልሳይ እንክር ጅዋ ዶል ገብእ ለሔሳ ጅንስ ዕማም ገብእ። አቡ ጀዲድ ምን ወደ ለሔሳቱ። ለሔሳቱ አይወ። እሊ ነቃስ ለቡ አግቡይ መትናፍዖት ዕማም ቱ። ሐቴ ሽባክ ለቡ ዕማም ሀላ፣ መንፌት ለቡ ዕማም ርኢት ምን ህንቲ እትሊ ሱግ ሀላ ገሌሆም። አዜ እሊ ለሽባክ ምን በረ ሀዋ ኢለአቴኒ፣ ላኪን እንደ ተአተንፍስ ለሀዋ ናይካ እንደ ኢልትጻሬ ጠዋሊ በረ ፈግር። ሰበት እሊ ሐቴ ለሒለት ለእበ ተአተንፍሱ ህሌካ ኢትነቅስኒ ጠዋሊ ፈግር ወካሊእ እግል ልትረፍ ወጅቡ ለዐለ ቫይረስመ ኢተርፍኒ። ሰበት እሊ ክነ ሽባክ ለቡ ምጥራቅ ለቡ ዕማም እግል ኒደ አለብና። ካሊእ ለዕማም ርሂእትና እግል ኢልሀሌ አንተብሆት ለአትሐዜ። ለወለት እላ ምንጌ፣ አይወ፣ ርሂ ዲብከ ሀላ ምንጌ እበ አጥራፍ ሀዋ እግል ኢትአትከ ሰበት ገድር ደማነት አለቡኒ። ላመትሓቲት ክምሰልሁ በህለት ቱ። እሊ ቀለጥ ወዲ ዕማም ቱ፣ እሉ ዋዲ ህሌኮ እንደ ትቤ መህየኒ እግል ትትሀመል አለብካኒ። እሊ ከፎ ክም እግል ልትለበስ ክም ወጅብ ቱ። አይወ፣ ከፎ እግል ልትለበስ ክም ወጅብ አዜ፣ እሰልፍ ዕማም እንደ ኢንወዴ ዕማም እግል ኒዴ እተ ንዳሌ እቱ ወቅት፣ እንደ ጊስነ እደይነ እብ ማይ ወሳቡን ክማ እተ ስፖታት ለትሀየብ ለዐለ ሐብሬ፣ አግቡይ ራትዐት ገበይ ሕጽቤ እዴ ምን 20 ሳንየት ለዐል ለገብእ ወኩሉ ጅወቱ በራሁ ገነፍልነ ወክእነ ለእምብሉ ኩሉ እሊ ለአትመመ አግቡይ እቡ እዴና ሰኒ እግል ንሕጸብ ሀለና እግል ነአንዝፍ ወእግል ነአስፍፍ። አኬነት እንደ ኢነሐድግ ወውቀት እንደ ኢንሸፍግ እዴና እብ ዋጅብ እግል ንሕጸብ ሀለና። ሐቆሃ እግለ ዕማም እበ መጽወሩ አው እበ መታቄቱ እንደ ነስአናሁ፣ አፍና፣ ሸካምና ወመላትሕና ምክሳት እንደ ኢንሐድግ ነአለብሱ በህለት ቱ። እግል ሕሳብት እት ነህለም ኢኮን እንርኤ። ርሂእትና ዶል ሀለ እግል ንቀይሩ አው ሄኒ እግል ንስደዱ ልሰደድ ገብአ ምን ገብእ ለአትሐዜ። እግል ነንተብህ እግለ ለበና ንቅጠት ህሌት ዳይጋና እግል ኢልሀሌ እግል ንጠቀቅ በና። መምክን ዳይጋና ሀላ ምንጌ እግል መሻክል ብዕድ ዲቡ ልክሬና ሰበት ገድር ሀዋ ሰኒ እግል ንስሐብ ወነአፍግር ክም እንቀድር እግል ልግበእ ሀላ እግሉ። ከሸብ ሐቆ ቤለ ዲብከ እበይ እግል ሸብ አዜ መረ እት ከልል ገብእ በህለት እንዲ ገብእ ምን ለዐል እብለ እግል ልዳበእ ሀላ እግሉ። ወእብላመ እግል ልዳበእ ሀላ እግሉ ለኢኮኒ ለለዓሉ እት አፉካ ወተአነፍካ ለላጢ በህለት ኢኮን። አካን እግል ተሀሌ እግሉ ሀላ። አዜ ሰሩ ንዛም ጎመ ሀላ እተ አነፍ ለለጢ ለለግብ። ወእብላመ ጀንዚራይ ወዴከ እግሉ ምንጌ እክል ሕድ እብሊ መፋትሕት ኢልሐድግኒ። መፋትሕት ኢልሐድግ እግል ልግበእ ሀላ እግሉ ለበህለት ለኢኮኒ እክል ሕድ ህግያ ለከልአካ ወተንፋስ ለከልአካ እግል ልግበእ አለቡኒ። ሐቆላ ሳሙን እንደ ዐልነ ህዬኒ ከፎ እግል ነአፍግሩ ብነ። አዜ ዕማም እግል ንክሬ እተ ነሐዜ እተ ወቅት፣ እንደ ይእንተምትሙ፣ እንደ ጊስነ ክመ በዲር ወዴናሀ እደይነ እብ ማይ ወሳቡን እብ ዋጅብ እግል ንሕጸብ ለአትሐዜ። ሐቆሁ እበ እተ እዛና ለሀለ መታቂቱ እንደ ጸበጥና ነአፈግሩ። ወትሕድ እንደ አጻፍናሁ፣ እት ፕላስቲክ ጎመት እግል ነኣትዩ ሀላ እግልና። አዜ እዴነ ላጽሐት ወነዲፈት ሰበት ህሌት እተ ጎመት ነኣትዩ ሳክት እብ ጂብነ እንዴ እንከርዩ ወጣውለት እንከርዩ ወሐረ ምን ጀዲድ እግል ንልበሶ አው ምስማር እንዴ ወዴነ ዲብ እግል ንስቀሉ ይአለብናኒ። እት ጎመት እግል ነኣትዩ ሀላ እግልና። እሊ እግል ሚ ቱ? ሐቴ ጂብ ዕማም ዋዲ እንዴ ዐልከ እሊ ጂብከ ዶል ሞባይል ተአቴ ቱ፣ ዶል ግሩሽ ተአቴ ቱ፣ ዶል እዴከ ተአቴ ዲቡ፣ እለ ጂብከ እግል ኖሱ ላጽሐ ሀላ ሚ ኢኮን ኢተአመርኒ። ከምን ጀዲድ ለዕማም እብ ዕማም ወዴኮ ትወድዩ ህሌከ ለኢኮን እግል ደማነት ለአለቡ ገብእ። ሐቆ እሉ አካብነ ጋጽነ እንዴ ይእንተምትም፣ በህለት አፉነ አንፍነ ዕንታትነ እንዴ ይእንተምትም ህዬኒ ምን ጀዲድ እግል ንትሐጸብ ሀላነ፣ እዴነ እግል ንሕጸብ ሀላነ። እዴነ ለዕማም ክምሰል አፍገርነ። ለዕማም እንዴ አፍገርነ መአኮበ ሐቆ ከሬናሁ ምን ጀዲድ እደይነ እብ ማይ ወሳቡን እግል ንትሐጸብ ሀላ እግልነ። እንዴ ሐጸብነ ሐቆሃ እግል ንብላዕ እንከርዩ ህሌነ ምንጌ፣ አው እት ቤትነ ህሌነ ምንጌ፣ ነዓርፍ በለቱ፣ እክል ነብራነ ወእክል ዕርፍነ እንገብእ። ዶል እንፈግር ህዬኒ፣ እደይነ እንዴ ማይ ወሳቡን እንዴ ሐጸብነ ምን ጀዲድ ክመ እለ ቤልነ እንለብሱ። እዘ አካን ማይ ወሳቡን ዲበ ይህሌከ ምን ገብእ? አይወ፣ እት አካን ማይ ወሳቡን ይህሌከ ምንጌ፣ ክም አልኮል አው ሳኒታይዘር ብከ ምን ገብእ እሊ መንጽሂ እዴ፣ ቀደሙ አክል ሕድ ለከፌከ አልኮል አው ሳኒታይዘር እንዴ ወዴከ እዴከ እግል 20 ሳንየት እስክ አልኮል አልሀፍፍ ምነ እግል ትዳክካ ወእግል ተአንድፋ ሀለ እግልከ። ሐቆ ዘፈት ክምሰል ለእለ ቤልነ እግል ኒዴ እንቀድር። ለአልኮል ህይ አጊድ ሰበት ዘፍፍ እግል ትባደር ብከ። አይወ፣ አይወ፣ አጊድ ማ ትድዕኩ፣ ትዳክኩ፣ ወኩለ እንዴ ተአትባጽሕ፣ እክል ሕድ ባጽሐ ሚ ኢኮን እግል ትርአ ሀለከ። አብ ሑዳይ እንዴ ወዴከ እዴከ ምነ ረሐታ ለኢሐልፍ እግል ልግበእ አለቡኑ። ካፊ እንዴ ወዴከ ኩለ ሰኒ እግል ትዳክካ እቡ ሀለ እግልከ። ለአልኮል ምን ጂብነ እግል ልትፈንተ አለቡ። እግል ልትፈንተ አለቡነ፣ አይወ። ለአኑ ዐላ ጡል ማይ ለበዲቡ አካን እተ እግል ነሀሌ ብዙሕ ለልትቀደር ኢኮን። አይወ። ከፎ እግል ንሕጸቡ ብነ፣ ዘሊ ናይ፣ ጠብዓን ልቡ ንትሃጌ ብነ፣ ለሸዐብ ልትናፈዕ ቡ፣ ናይ ምን በለሊት ምን ልባስ ለልሸቄ ዕማም ቱ። ለአኑ ለሀይ ኢልትሐጸብ ወኢልትአከብ። ሐቴ ዶል ትትነፈዕ ቡ ወልትገሐፍ። እንዴ እንግሕፉ ላኪን እት መድብእ ለቡ መግሐፊ እግል ልትከረ ሀለ እግሉ። እሊ ምን ልባስ ልሸቄ ዕማም ህዬኒ፣ እብ በረኪን፣ እብ ምን 5 እስክ 9% ለዳላ እግል ልግበእ ወጅብ። ዲቡ እግል ደቂቀት ተአሸትሩ። ህቱ የኒ እብ ከፎ ልዳሌ ሐቴ እት ምእት በህለት፣ ሐቴ ልትር ናይ ማይ እንዴ አዳሌከ፣ ክልኤ መዕለገት ናብራ ለእንባልዕ መዕለገት ምን በረኪን ተአቴ ዲባ። ወሐቆሃ ለዕማም ዲባ ትከርዩ። ኦሞ አው ሳቡን እግል ቲዴ ቱመ ትገድር። ሐቆሁ ደቂቀት እንዴ ጸበርከ ተማም እበ ኦሞ አው ሳቡን እንዴ ደዐካሁ፣ እብ ማይ እንዴ አንዳፍከ፣ እንዴ አስፈፍከ ተፈግሩ። ወእት ሀዋ ክም ነሽፍ ወድዩ። ምን ለውሕድ ህዬኒ፣ ዕማም ላብሳሙ ወዕላም ለዐልነ እት አምዕል ሐቴ ዶል እግል ልትሐጸብ ሀለ እግሉ። በት እሊ ምን ነሐምቅ ምሰ ቤትና ክም ዒርና፣ ዐድ ሐፍ ጉራሙ እንዴ ዐልና እት ጎሞቱ ክሩይ እንዴ ዐለ ካልእ ዶል ላብሳሙ እግል ንግባእ እንገድር ወገሌ፣ ላኪን አምሱይ ለዕማም ልቡ ዕላም ዐልነ እንዴ ተሐጸበ እግል ልትመየ ሀለ እግሉ። ምን ልትቀደር ዎሮት ነፈር ሰለስ ዕማም እግል ለህሌ እግሉ፣ እሊ ዮም ውዕል እቡ ለዐለ እንዴ ሐጽበዩ ለአነሽፉ፣ ማሌ ላብሱ ለዐለ ህዬኒ ፈጅር ለብሱ ወህቱ እንዴ ውዕል ዐለ ካልእ ሳልስ ለምዕል ክም ለብሱ ገብእ በህለት ቱ። እሊመ ህዬኒ ለራትዕ፣ ሐቴ ዲብ ጂቡ እግል ልክረያ በቱ። አይወ፣ ጃህዘት እግል ተህለ ሀላ እግለ። እሊ ለክሎራክስ አው ለበረኪን ቱ፣ ሐቆ ሐጸብናሁ እግል ንክረዩ ዶል ነሐዜ፣ እት ጎመት ለትደበእ ክእነ እግል ነኣትዩ ብነ። ወለተአከብ ዶል አፍገሮት እንዴ ፈትሐነ፣ ክመ ለቤልነ እዴነ እንዴ አንደፍነ ንትናፈዕ እቡ በህለት ቱ። ተማም፣ እተ ናይ ነዳፈት ናይ እደ እግል ነትዐደ። አይወ። አዜ ታብዖት ዕሙማይ ነዳፈት እምብል እት ህሌና ናይ እደይ ሀላ፣ ወለሔሰ መልጽሒ እደይ ከፎ ለመስል ቱ እሊ፣ ክም ሳኒታይዘር ወአልኮል እምብሉ ለዐልነ በህለት ቱ። ነዳፈት ቤትና ህዬ እብ ከፎ፣ ኤለክትሮኒካይ መሻቀይ ከፎ ነአለጽሑ ህቱመ ክም ከረ ሞባይል ዮም እትለ ህሌነ እተ ወቅት ሞባይል ሊአለቡ ወኮምፒተር ለኢልትነፋዕ ወሪሞት። ወሪሞት ወለመስሉ። እሊ ሄኒ ከፎ እግል ነአንድፉ ብነ። ክማ ዕማም እግል ኦሞ ሳቡን ብንሕጸቡ ኢንገድርኒ፣ ላኪን ህቱመ እግል ልልጻሕ ሀላ እግሉ ለአኑ ዲቡ እንዴ ጸንሐው እግል ለሓሙና ወእሉ እንዴ ትምቱማመዐና አፍነ ወአንፍነ እግል ንተማትም ሰበት እንገድር እሎማ። ወኩላ ለዓይለት ሰበት አህምየት፣ አይወ፣ አህምየት ዐባይ ኦሮት ልትነፋዕ ብዲቦ። ብዕድ ልትነፋዕ። አይወ፣ ኩሎም ሰበት ደውር እቶም አህምየት ዐባይ ብዲቡ። ከነዳፈት እደይ ክማ ለአንዘክር ዐና ሕጽበ እደይ እብ ከፎ። ሕጽበ እደይና እብ ማይ ወሳቡን እግል 20 ካልኢት እብ ዋጅብ እግል ንሕጸባ ለአትሐዜ። ካልእ እብ 60 ምን ምእት አው ምኑ ወለዐል አልኮል ለቡ ፌሻይ አስክ ዘፉፍ እንዳኩኩ። እዚ አልኮል በኑ እግል ልግባእ ገድር፣ አው ህዬ ለሳኒታይዘር በርዱ፣ ሳኒታይዘር ምን አልኮል ወብዕድ መካወናት ለልትሸጌ ቱ፣ ላኪን ለንስበት ናይ አልኮል ናዩ ድህርት እግል ትግበእ አለባኒ። ምን 60 ምን ምእት ምነ ለዐል ገብእ። እተ አስዋግ ለሀላ ዘይት ፋርማሲያትመ ሳኒታይዘር ለልትዘበ ሀለ። ዲቡ ንስበት ለአልኮል እግል ትርአየ ሀላ እግልከ፣ አክለ ንስበት ተ። 60 ምን ምእት ተ ምነ ለዐል ተ፣ 70 ምን ምእት ተ፣ 80 ምን ምእት ተ እግል ትርአየ ሀላ እግልከ። ወበአሳስላ ንስበት ናይላ አልኮላ ሄኒ እሊ ሰኒ ቱ ትብል ከትዛበ በህለት ቱ። ለሔሰ መልጽሒ ክቱብ ለአለቡ እግል ትንሳእ አለብከ። ክቱብ ለአለቡ እግል ትንሳእ አለብከ፣ ደማነት አለቡኒ። አይወ። ዘለሔሰ ልእምብሉ ሄኒ እሊ ምእተይት እላ ናይ አልኮል ለለአተምም ገብአ ምን ገብእ ለሔሰ ሳኒታይዘር እምብሉ በህለት ቱ። ነዳፈት ቤትነ ሰልፍ እብ ማይ ወሪሊ። እግል መተቅብለት ተለፎን ክንሀቦ። ሓይሳም ወሓይሳት መተቅብለትና ናይ ዮም አርእስና ክማ እሉ ትታብዑ ህሌኩም፣ ራትዐት ገበይ መትነፍዖት ዕማም አው ማስክ ዲብ ነሀድግ ሀሌና። እግል ሳልሕ መሐመድ ሰዒድ ነግዓይ እግል ትሰአሎ ምን ተሐዙ ዕልብ ተለፎንና 11 12 24 74 ወ12 24 54 ቱ፣ እንዴ እተሰልኩም እግል ትሻርኮ ትቀድሮ። ተማም፣ ነአተላለ። አይወ፣ ነዳፈት እዳይና ንረዓና፣ ቤትና ህዬ ከፎ እግል ነአንድፋ ብና። አዜ እለ ቤት እበ ንትሃጌ ክም ሽቃቅ ማስል፣ ድዋር ለቤትና፣ ሖሽና፣ ለቤት እግል ኖሰ በላጥ አው ዘላጥ ገብአት ምን ገብእ፣ እሰልፍ እብ ማይ ሊሊ አው ህዬኒ እብ ማይ ወኦሞ እግል ንወልውላ ለአትሐዜ። ወሐቆሁ ሐምስ ማዕለቀት ናይ በረኪን እት 5 ልትር ናይ ማይ እንደ አቴነ እንወልውላ። 5 ልትር ናይ ለጀይሉነት፣ አይወ፣ ለጀይሉነት ናይላ፣ አይወ፣ ሐምስ ማዕለቀት እንወደ ዲባ ወእባ ለከፍያ ማይ ቡ እንወልውላ በህለት ቱ። ወእንደ ኢነአነሽፋ ምን ልውሕድ እግል ደቂቀት ነአዝም ምና። ለበረኪን እተ ድዋራት ለሀላ ቫይረስ እግል ልቅተል እግልና። አብያትና በላጥ ኢገብአ ምን ገብእ፣ ክማ ዲማ ንታብዓ እብ ነዳፈት እግል ንጽበጡ፣ እግል ንከስትር፣ ወእንደ እንከስትር የኒ ምን ዕሳስ ወለመስሉ፣ ዕማም ልግበእ አው መገልበብ ብዕድ እግል ኒዴ ለአትሐዜ። እት ረአሱ ላኪን ሸባቢካ እብ ዋጅብ እግል ልትፋታሕ ሀላ እግሉ፣ ሀዋ ለልአተ ዲባ ፈግር እግል ልግበእ ሀላ እግሉ። ዲማ ቤት ድብእት ገብአት ምን ገብእ፣ እሊ እግል ለቫይረስ ዲባ ደውር፣ ለቫይረስ ዲባ ደውር ወዲባ ጸንሕ ወደልአታ ዲባ ነስእ ምኑ በህለት ቱ። ካልእ፣ ክማ እላ እምብል ዐና ኤለክትሮኒካይ መሻቀዪ እብ ከፎ ነአለጽሑ። ክም እትለ ሱረት ትትርኤ ህሌት፣ እብ ሳኒታይዘር አው አልኮል ፊፍ ነአብል ዲቡ፣ ወሐቆሃ እብ መንዲል ላጽሕ እንሸምቱ በህለት ቱ። ኩሉ ገጹ ወበራሁ ካቨር ምን ሀላ በኑ እንሸምቱ። ክምሰልሁ እግል ንታብዕ ብነ። መፋትሕና እተ ክምሰልሃ አልኮል አው ሳኒታይዘር እቡ እግል እንዴ ነፌነ ዲቡ እግል ነአስፍፉ ወጅብ። እስክ ለፍላሻት ምን አዳም ምን ንሰለፎ እግል አዳም ናይ ኩሉ፣ አይወ፣ አይወ። እግል ልብጻሕ በቱ። ደንጎበ ወላ ቀደም እሊ አሸይር ሕማም ናይ ለዐላይ ክፋል ስርዓት አተንፈሶት ለለርኡ አንፋር ጼዋ እግል ሊደው ለወጅቦም መትደጋግ ከፎ መስል ኒበል። ተመዘ ቀደመ ዲብ እሊ ናይ መትነፍዖት ማስክ ዲብ ቀበትለ ሙጅተማዕ ለህሌት እካ መላሐዘት፣ አይወ። መሰለን ኦሮ ተለፎን ንከበት ሰለ። ሄሎ? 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 ተማም፣ እናተላለ፣ ምነ እሉ ትርአ፣ መሰለን አዳም ለዕማም እንደ ወደዩ ልውዕል። ኣይዋ። ወላ ትርእዮ ርሱሕ ዲቡ። ርሱሕ ዲቡ እንቱ ልትርአ ውህቱ። አዘለ ዕማም ዋዲ ህሌኮ ልብል ሀለ፣ ላኪን ለመደረት አክል አይተ ዕማም ርሱሕ ወዲ ህሌከ ማለት። ተርጀመት አለቡ ምን እምብል ሐይሳና፣ ለአኑ ለዕማም ላብሱ ዲብ እንቱ ርሱሕ ሀላ፣ እንዴመ አፍገረዩ ጂቡ ልክረዩቱ ወካሊእ ዶልመ እግል ልልበሱቱ። ሰበት እሊ ዕማም ዋዲ ህሌኮ ልብል ሀላ ለኢኮኒ፣ እብ ዋጅብ ዕማም ወደ ክም ይሀላ እግል ለአምር ሀላ እግሉ። ለመፍሁም ለዐቢ ዕማም ወዲ ክም ለአትሐዜ አምሮት፣ ምስዳር ሰኔት ተ። ላኪን ዕማም እብ ከፎ እብ ራትዐት ገበይ እግል ኒደዩ ክም ሀላ እናመ ህዬኒ እግል ነአንተቢህ ለአትሐዜ። ካልእ፣ ዕማም በረ ሌጠ ለለአትሐዜ መስል። እሻሬዕ ዶል ፈግሮ ለወድዉ መስሎም ብዝሓም፣ ውት ቤት ጅምዓም እንዴ እንቶም ቡኖም እንዴ ሰቱ፣ አሽቃል ድቡእ ሰበት ሀላ፣ አካን ሸዋሂ ወመትፋግዒመ ድቡእ ሰበት ሀላ፣ አዳም እብ ብዝሐ እት ሕድ ለለአምር ወሕድ ለአቀርብ ወሊ እት አብያት እንዴ ጌሰ ልትጃመዕ ሀላ። ምስል ልትገሴ ቡኑ ሰተ ወተጅወት ለቤት የኒ ዕማም ኢወዴኒ። ክም አለ ቤልና ላኪን፣ ምንቱ ለሕማም ብእቱ እግል ንፈርግ ይእንቀድርኒ። እት ከብድና ህዬኒ ሀላ እምብል ህሌነ። እሊ ለእሉ እንፈቴ ነፈር፣ ለእሉ ንሰፍለል ነፈር፣ እትለ አካን እላ ምኒና እግል ልዕዴ ዲቡ ለሀለ እግሉ በክት ውቁል ቱ። እት ቤት ህሌና፣ ዕማም ዋድያም ይህሌና፣ ማትራያማ ክም ለአትሐዜ ኢኮኒ። ካልእ ህቱመ ሄኒ እግልና እግል ለአምጽእ እግልና ገድር እተ ለህሌነ ሰበት እሊ ምን እት ምን ለዐድዩ ኢነአምርኒ። እለ ሰበት ተ፣ እበ ተትቀደርተ እግል ንትጀመዕ አለብናኒ፣ ብዛት እት አብያት ድቡእ። ቴሌፎን ግንከበት። ሄሎ። ሄሎ፣ መርሐባ። መርሐባ። እብራሂም ሐሊቦ ምን ናቅፋ። መን ቤልከኒ? እብራሂም። እብራሂም ሐሊቦ ምን ናቅፋ። መርሐባ እብራሂም። ለእሊ ለዕማም ለምና ከያጤን ገሌ ነስኦ ለህሌና፣ ዕማም እንረክብ ይህሌና ንባል ለዳለ ወለ ሕማም የነ ለዕማም እግሉ እንወደ ህሌና ለአዳም ቃይሶ እተ አፉ አምረት ሌክ ለአምር ሀላ ኢኮን ለውዴት ተአመረ ላኪን ለምና ከያጥ ነስኦ ተአንፎም ወድዎ ወሐር የነ ኦሮ መጽእ ከወድዩ እሊ ምሽክለት እሊ ምስለ ሕማም ምሽክለት ገብአ። ለአዳም ዲብ እሊ አምር እግል ሀሌ ሌቱ። ለኦሮ እንደ ወዲ ዐለ ከወዲ ተአንፉ ወዲ ዐለ ከልንእሽ ዲቡ ከኦሮ ስነቱ ወደ ወሊ ክምሰል መሻክል ልርኤ ገብአ። ከሕማም ምን ለሀሌ ዛቱ እብ ጀሀት እንደ ዳላ ምን ልትሀየብ ለሔሰ ዐለ ልብል ረአይ ሀለ። ሸክረን እብራሂም። አማኑት አዳም ጀርብ ወለብስ ሐቆ ሀላ፣ ምሽክለት አወል እግል ትጀርብ አለብካኒ። ለዕማም እሊ ምን ቱምቱ መዐላ ለከያጡ እግል ኖሱ እፉይት ሚ ኢኮን ኢተአምርኒ። ቀዳምከ ምን ማጽእ ዐላ ከጅሩብ ዐላ ኢተአምርኒ። ሰበት እሊ እንደ ትዛቤማ፣ እንደ ዛቤካ፣ ክል ሕድ መጋስካ ትርእዩ እንተ፣ ወኖስካ ተዐጻቡ በሐሬ። ላኪን እንደ ነስአከ እንደ ይትለብሱ እግል ትሕጸቡ፣ እግል ተአንድፉ፣ እግል ተአልጽሑ ለአትሐዜ። ሐቆሃ ትለብስ። ወጃረቦት የኒ ኢለአትሐዜን። መምክን ለከስሳ ጀሀት እንደ አዳሌት ወእንደ ዐሸገት፣ እግል ተሀብ ገአት ምን ትቀደር። ወቅት ነሲ፣ መምክን ብደረጀት ናይ ምዴርየት እንደ ርኤካሁ፣ እተ ምዴርያትከ ለትወድዩ ምስዳር ለአኑ ለጅነት ህሌት፣ ለጅነት ናይ መካፍሐት ኮሮና ህሌት። ዲቡ ከፎ ጀሀት ወዴ እግሉ ወምግል ቲዴ ብካ። እንደ ተአዘበ ወትዛቤመ ህዬኒ መመደጋ እግል ቲዴ ክም ሀላ እግልከ ሐብረ ህይብ ሰኒቱ። ኢኮን ዲብ አፉከ ግትዴ ኖስ ለእዴከ እዴከ ሐቆ ጸበጥከ፣ አይወ፣ ለዕማምከ እግል ኖስከ ላብሰ ዐልካመ እንደ እሉ ይተምትም እዴከ እግል ትሕጸብ ሀላ እግልከ እምብሌነ። እዴከ እንደ ሐጻብካ ከእሉ እንደ አፍገርከ ከምን ጀዲድ እዴከ እንደ ሐጻብካ ተሐቆሃ ገጽከ እግል ትተማትም ለትገድር እምብል ህሌነ። ሰበት እሊ አማኖቱ ወተአፈሪህ እላ ሐረከት እላ እግል ልደገግ ምነ ሀላ እግሉ ለሙጅተማዕ ወሕሳቡ እግል ሊዴ። ብዕድ ህይ መህላ ለዕማም ወድዮ፣ ላኪን አንፍ ፍቱሕ ገብእ። ዶል ዶል አፍመ ልትፈታሕ ኩሉ እትላ ሸከም ልትአከብ። ዘሊ ዎሮ ምነ ኢራትዕ አግቡይ እስትክዳም ናይላ ማስክ ቱ። እግልሚ ምን ብልዐና አነፍካ ወአፉካ ወሸካምካ ኩሉ ምስል ለለአለብስ እግል ልግበእ ቡ። ወሐተ ዶል ሐቆ ለባስካሆመ ህዬኒ እግል ትተማትሞ ወትደሩ ወትወቅሉ ኢኮን። እዴካ እግል ኖሳ ለአጽሐት ይህሌትኒ። እግልሚ ለእዴካ ምትምቱም በዐልካ ወአይ አካን ባጽሕ ሀልካ ሰበት ኢትደሌ። ተማም፣ ዲብ ደንጎባ ሐጫር ክልመት ክተበነ ሰዓት ተመት ልበል። ለአሸይር ሕማም ናይ ለዐላይ ክፋል አተንፈሶት ለለርኡ አንፋር እት ጼዋ አው እት ቤት ለህለው፣ ሚ አሸይር ሚ እግል ሊደው ሀላ እግሎም ለትብል ሐቴ ህሌት፣ ዕማም እብ ዋጅብ እግል ልልበሶ፣ ማሕበራይ መትራያም እግል ልተብዖ፣ እብ ትሉሉይ እደዮም እግል ለአንድፎ፣ ወእብ ሸፋግ አስክ መርከዝ ፍሕስ ኮሮና ለገብእ ዲበ አው ቅሩቦም ለህሌት ዕያደት እንዴ ጌሰው፣ ሕማም ኮሮና ብእቶም ኢኮን እግል ልፈርጎ ለአትሐዜ። ለርእስ እግል ንዋስል ወፈቴነ፣ ላኪን ለሰዓት ሰበት ተመት ዲብላ እግል ነአትምምቱ። እግል ዮም ብዙሕ ነሐምደካ፣ ምዕል ሓሪት ህዬ ብዕድ ጽባጥ እግል ንትራከብ ቱ። ሓይሳም ወሓይሳት መታብዐት በርናምጅ ገለብ ደሐን ናይ ዮም ምሴት በርናምጅና ዲብ እላ እንዴ አትመምነ ንሳረሕ ህሌና። ሳምን ሓሪት ብዕድ ጽባጥ አስክ ንመጽእ ደሐን ሐደግናትኩም።